ຂໍຖວາຍຄວາມເຄົາລົບພະອາຈານໃຫຍ່ ມະຫາອະມອນໄຊ ຈາລຸວັນໂນ ດ້ວຍຄວາມເຄົາລົບຢ່າງສູງ, ຕະຫຼອດເຖິງພະເຖລານຸເຖລະ ເພື່ອນສະຫະທຳມິກທຸກຮູບທຸກອົງ, ຂໍໂອກາດກ່າວສິ່ງລະອັນພັນລະໜ້ອຍ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳໝົດສູ່ຜູ້ສູ່ຄົນ. ມຸນິນທະວັດທະນຳໂພຊາ ຄັບພະສຳພະວະສຸນທະຣີ ສະລະນັງປານິນັງວານີ ໄມຫັງປີນະຍະຕັງມະນັງ. ຂໍພະສັດທຳອັນອຳໄພ ໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ, ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ໂອວາເຖຍານຸສາເສຍາ ອະສັບພະຈະນິວາລະເຍ ສະຕັງຫິໂສປິໂຍໂຫຕິ ອະສະຕັງໂຫຕິອັບປິໂຍ. ພຸດທະພົດບົດນີ້ ພະສຳມາສຳພຸດທະເຈົ້າຕັດໄວ້ໃນຄຳພີຂຸດທະກະນິກາຍທຳມະບົດ. ໂອວະເທຍານຸສາເສຍະ ອະສັບພາຈະນິວາລະເຍ ສະຕັງຫິໂສປິໂຍໂຫຕິ ອະສະຕັງໂຫຕິອັບປິໂຍ. ກ່ອນຈະໄດ້ອະທິບາຍຂະຫຍາຍຄວາມຂອງພຸດທະພົດ, ເບື້ອງຕົ້ນກະອະນຸໂມທະນາບຸນນຳພໍ່ຊີແມ່ຂາວເໝິດສູ່ຜູ້ສູ່ຄົນ ທີ່ໄດ້ຮ່ວມກັນອຸປະຖຳຄ້ຳຊູຄະນະພະເຈົ້າພະສົງເນາະ. ອາຈານກະມັກເວົ້າເລື້ອຍໆວ່າ ວຽກງານຂອງພະສາສະໜາບໍ່ແມ່ນວຽກງານຂອງພະ, ບໍ່ແມ່ນວຽກງານຂອງໂຍມ, ແຕ່ພະສຳມາສຳພຸດທະເຈົ້າຝາກສາສະໜາໄວ້ໃນບໍລິສັດທັງສີ່ເລີຍ. ພິກຂຸ, ພິກຂຸນີ, ອຸບາສົກ, ອຸບາສິກາ ຕ້ອງຮ່ວມກັນດູແລພະສາສະໜາ. ພະຝ່າຍດຽວກໍບໍ່ສາມາດເຮັດໄດ້, ຍາດໂຍມແຕ່ຝ່າຍດຽວກໍບໍ່ສາມາດເຮັດໄດ້, ຕ້ອງອາໄສກັນສອງກ້ຳສອງຝ່າຍ. ເໝືອນກັບພຸດທະພົດທີ່ພະອົງຕັດໄວ້ໃນຂຸດທະກະນິກາຍອິຕິວຸດຕະກະເນາະ. ພະອົງບອກວ່າ ພິກຂຸທັງຫຼາຍ, ອຸບາສົກອຸບາສິກາ ຫຼືວ່າພໍ່ເຈົ້າເຮືອນແມ່ເຈົ້າເຮືອນທັງຫຼາຍ ເປັນຜູ້ມີອຸປະກາລະຄຸນຫຼາຍແກ່ພວກທ່ານ ດ້ວຍການຕາມມອບປັດໄຈສີ່ ຄື ຈີວອນ, ບິນທະບາດ, ເສນາສະນະ ແລະ ຄີລະນະເພສັດບໍລິຂານແກ່ພວກທ່ານ. ແມ້ພວກທ່ານທັງຫຼາຍກໍຈົ່ງເປັນຜູ້ມີອຸປະກາລະຄຸນຫຼາຍແກ່ເຂົາເຫຼົ່ານັ້ນ ດ້ວຍການຕາມສອນ ສະແດງທຳອັນງາມໃນເບື້ອງຕົ້ນ, ທ່າມກາງ ແລະ ທີ່ສຸດ, ເຖິງພ້ອມດ້ວຍອັດຖະ ແລະ ພະຍັນຊະນະ, ປະກາດພົມມະຈັນບໍລິສຸດບໍລິບູນສິ້ນເຊີງແກ່ເຂົາເຫຼົ່ານັ້ນ. ເມື່ອທັງສອງຝ່າຍໄດ້ປະຄັບປະຄອງກັນຢູ່ແບບນີ້, ຍ່ອມພາກັນປະພຶດພົມມະຈັນໃຫ້ເຖິງທີ່ສຸດທຸກໄດ້. ຍາດໂຍມກໍມີໜ້າທີ່ບຳລຸງດ້ວຍປັດໄຈສີ່ ເຫັນບໍ່? ຖວາຍອາຫານຫວານຄາວ, ຜ້າຜ່ອນທ່ອນສະບາຍ, ທີ່ຢູ່ອາໄສ, ເຄື່ອງອຳນວຍຄວາມສະດວກ. ຝ່າຍຂອງພະເຈົ້າພະສົງ ກໍສຶກສາທຳມະ, ຄົ້ນຄວ້າທຳມະ, ນຳທຳມະມາປະພຶດປະຕິບັດຕາມ ແລ້ວກໍບອກສອນແນະນຳໃຫ້ຄະລືຫັດທັງຫຼາຍເຂົາໄດ້ເຫັນປະໂຫຍດໃນສິ່ງຕ່າງໆ, ເພີ່ມພູນສະຕິປັນຍາໃຫ້ເຂົາ. ເມື່ອເຂົາເຂົ້າໃຈແລ້ວ, ເຂົ້າໃຈຫຼັກທຳຄຳສອນແລ້ວ, ກໍສາມາດເອົາໄປປະພຶດປະຕິບັດໄດ້, ສາມາດເຮັດຢ່າງຖືກຕ້ອງຕໍ່ພະເຈົ້າພະສົງ, ກໍຊື່ວ່າໄດ້ຊ່ອຍກັນປະຄັບປະຄອງພະສາສະໜາເນາະ. ເພາະສະນັ້ນ ຄູບາອາຈານຢູ່ວັດເຮົາ ເຊົ້າມືດກະເທດ, ສວຍກະເທດ, ຄ່ຳກະເທດ, ເບື່ອກັນໄດ້ບໍ່? ຮູ້ສຶກເບື່ອບໍ່ແມ່ຕູ້ແກ້ວ? ບໍ່ເບື່ອເນາະ. ໂອ້ ບັນດິດເດ້ນີ້, ບັນດິດບໍ່ອີ່ມດ້ວຍການຟັງທຳ. ຄັນຜູ້ໃດອີ່ມການຟັງທຳ, ຜູ້ນັ້ນກໍຊື່ວ່າຖິ້ມຄວາມເປັນບັນດິດເສຍແລ້ວ. ນະ ພໍ່ແມ່ຂາວຄືກັນເດ້. ເວລາຄູບາອາຈານຊິເທດ, ຟ້າວແຕ່ມີວຽກເຮັດນີ້ເຮັດນັ້ນ, ອັນນີ້ເອີ້ນວ່າຖິ້ມຄວາມເປັນບັນດິດເນາະ. ຄວນສະຫຼະກ່ອນແມ່ນບໍ່? ສະຫຼະວຽກງານຕ່າງໆ, ສະຫຼະວຽກສ່ວນໂຕໄປເອົາຊະກ່ອນ, ເອົາສຸດຕະ, ເອົາປັນຍາ, ເອົາຄວາມເຂົ້າໃຈເນາະ. ແຕ່ວ່າ ຫຼາຍໆຄົນມັນບໍ່ເປັນແບບນັ້ນ, ມັນມີສ່ວນໜ້ອຍແມ່ນາງເອີຍ. ຄົນສ່ວນໜ້ອຍແທ້ໆ ຊິຍິນດີໃນການທີ່ຄົນອື່ນມາບອກກ່າວແນະນຳສັ່ງສອນຊັກຊວນໃນສິ່ງທີ່ດີທີ່ງາມ, ມັນບໍ່ຄ່ອຍມີຄົນແບບນີ້, ໜ້ອຍເນາະ, ໜ້ອຍຫຼາຍ. ບາງເທື່ອບອກສອນເຂົາ, ເຂົາວ່າເຮົາບໍ່ດີອີກຕື່ມ. ບໍ່ເຊື່ອກໍເບິ່ງຄູບາອາຈານເຮົາເດີ, ໂດຍສະເພາະຈົວຊາຍນ້ອຍນີ້. ຄູບາອາຈານສອນແນະນຳ ແລ້ວລາວຍັງບໍ່ເອົາຈິດໃສ່ໃຈນຳ, ຍັງຄຽດຂົມໃຫ້ຄູບາອາຈານ. ໂອ້ ກໍສະແດງວ່າລາວນີ້ເປັນຫຍັງເນ່ຍ? ເປັນບັນດິດໄດ້ບໍ່? ບໍ່. ຄັນອື່ນຈາກບັນດິດເອີ້ນວ່າຫຍັງ? ຄົນພານເນາະ, ຄົນພານ. ຄືຊິບໍ່ເປັນດອກ, ຈົວຊາຍນ້ອຍນີ້ບໍ່ມັກຄຽດໃຫ້ຄູບາອາຈານດອກ. ອົງອື່ນໆນັ້ນແຫຼະເນາະ, ເວລາຄູບາອາຈານບອກກ່າວແນະນຳຊັກຊວນໃຫ້ເຮັດກຸສົນຄຸນງາມຄວາມດີ, ໂອ້ຍ ບໍ່ເອົາຈິດໃສ່ໃຈນຳ. ບາງຄົນຕອບໂຕ້ດ້ວຍຄຳເວົ້າຄຳຈາ, ດ້ວຍອາການກິລິຍາ, ກໍເປັນຄົນພານໄປ. ຄົນສ່ວນໜ້ອຍທີ່ຈະມັກໃຫ້ຄົນອື່ນມາຕັກເຕືອນແນະນຳເນາະ. ອາຈານເທດລົງໄປຫຼາຍລອບ, ເຊື່ອບໍ່ວ່າເທດເທື່ອໃດຖືກເຂົາດ່າເທື່ອນັ້ນເລີຍຊ່ວງເນີ້ຍ. ມີເທດເລື່ອງໜຶ່ງ, ເລື່ອງວ່າບວດເປື້ອນພະສາສະໜາ. ບວດເປື້ອນພະສາສະໜາ ເພາະວ່າເວົ້າເລື່ອງການບວດເນາະ, ອາຈານກໍເວົ້າໄປຕາມລຳດັບຫັ້ນແຫຼະ. ບວດເຫຼັ້ນ, ບວດລອງ, ບວດຄອງປະເພນີ, ບວດໜີສົງສານ, ບວດຜ່ານເຂົ້າສຸກ, ບວດສະໜຸກຕາມໝູ່ຕາມເພື່ອນ, ບວດເປື້ອນສາສະໜາ, ບວດສຶກສາທຳມະວິໄນ, ກໍເວົ້າໄປທຸກຢ່າງຫັ້ນນະ. ບາງຄົນກໍບວດຫຼິ້ນໆລອງໆເບິ່ງດູ, ມັນເປັນແນວໃດ? ເຂົາວ່າບວດແລ້ວໄດ້ອົດເຂົ້າໄດ້ອົດນ້ຳ, ບໍ່ໄດ້ກິນເຂົ້າແລງແກງຮ້ອນນີ້ ໂອ ຊິຢູ່ໄດ້ບໍ່? ບວດແລ້ວບໍ່ມີເງິນບໍ່ມີທອງ ຊິຢູ່ໄດ້ບໍ່? ກໍບວດຫຼິ້ນໆລອງໆເບິ່ງ. ອັນນີ້ເອີ້ນວ່າບວດຫຼິ້ນບວດລອງ. ບວດຄອງປະເພນີ, ຄອງປະເພນີເຮັດຈັ່ງໃດລະ? 5 ມື້ 7 ມື້ ເດືອນໜຶ່ງບໍເນາະ, ບວດແກ້ບະແກ້ບົນຫັ້ນນະ. ຫຼືວ່າບວດທົດແທນນ້ຳນົມແມ່, ທົດແທນພະຄຸນແມ່ບໍ? 15 ມື້ ເດືອນໜຶ່ງ 3 ເດືອນ ພັນສາໜຶ່ງກໍວ່າໄປ. ອັນນີ້ເອີ້ນວ່າບວດຄອງປະເພນີ. ບວດໜີສົງສານເດ້. ບາງຄົນກໍເຫັນໂທດໄພໃນການວຽນຕາຍວຽນເກີດ, ເຫັນໂທດໄພໃນຄວາມທີ່ເຮົານີ້ນະ ບໍ່ສາມາດສະຫງົບລະງັບກິເລດ ແລະມັນທຸກໃນປັດຈຸບັນພ້ອມ ແລະມັນສົ່ງຜົນໃນສຳປະລາຍະພົບພ້ອມ, ເຮັດໃຫ້ພວກເຮົາຕ້ອງທຸກທໍລະມານ, ເຫັນໂທດໃນການວຽນຕາຍວຽນເກີດ, ອອກບວດ ຫວັງຄວາມສິ້ນທຸກ. ອັນນີ້ເອີ້ນວ່າບວດໜີສົງສານ. ບວດຜານເຂົ້າສຸກ ເປັນຈັ່ງໃດລະ? ບວດຜານເຂົ້າສຸກອະ ມີແຕ່ກິນກັບນອນ, ວຽກບໍ່ງານການບໍ່ສ້າງເພິ່ນນີ້ນະ, ຮ່ຳຮຽນສຶກສາທຳມະບໍ່ເອົາ, ຂໍ້ວັດປະຕິບັດບໍ່ເຮັດ, ຮອດຍາມກິນກິນ, ກິນແລ້ວນອນ, ບໍ່ເອົາຈິດໃສ່ໃຈນຳໃນກິດຂອງສົງ, ໃນການສຶກສາທຳມະຄຳສອນອີ່ຫຍັງເລີຍ. ອັນນີ້ເອີ້ນວ່າບວດຜານເຂົ້າສຸກ. ຍາດໂຍມຫຸງເຂົ້າຖວາຍ ກໍຫວັງວ່າຄູບາອາຈານ ອ້າຍຈົວອ້າຍເນນທີ່ສຶກສາທຳມະ ຊິເອົາທຳມະມາປະພຶດປະຕິບັດ, ຊິບອກກ່າວທຳມະຄຳສອນໃຫ້ເຂົາໄດ້ຟັງ. ບໍ່ເຮັດເນາະ, ບໍ່ເຮັດ. ອັນນີ້ເອີ້ນວ່າບວດຫຍັງນີ້? ຜານເຂົ້າສຸກ, ກິນເຂົ້າສຸກເສຍເຂົ້າສານເຂົາວ່າ. ແມ່ນບໍ່? ແມ່ນບໍ່? ເອົາ ພວກແມ່ອອກວ່າ ມັນແມ່ນອີ່ຫຼີເດ້ນີ້. ຄັນເຂົ້າເຮົາ ຄັນຖືກເຮົາ ກໍເຮົານີ້ແຫຼະຜູ້ໜຶ່ງ ແມ່ນບໍ່? ບວດສະໜຸກຕາມໝູ່ຕາມເພື່ອນ. ບາງຄົນກໍຄິດວ່າມ່ວນເດ້ນີ້, ເຫັນໝູ່ບວດແລ້ວ ໂອ້ຍ ເປັນຕາຢູ່ໄດ້ເນາະ, ເປັນຕາມ່ວນຕາຊື່ນ. ໄປບວດນຳໝູ່ກ່ອນນາ ແມ່ນບໍ່? ຣັນ ແມ່ນຫຼືບໍ່ແມ່ນ? ເຫັນໝູ່ບວດແລ້ວຢາກບວດນຳ. ອັນນີ້ເອີ້ນວ່າບວດສະໜຸກຕາມໝູ່ຕາມເພື່ອນ. ບາງອົງນີ້ບໍ່ໄດ້ຢາກຢູ່ເດ້, ບໍ່ໄດ້ຢາກບວດແທ້ ບໍ່ໄດ້ຢາກຢູ່ ແຕ່ບໍ່ມີໝູ່ ບວດກ່ອນ. ພໍບວດແລ້ວ ໝູ່ກໍພາໄປປະລິວາດບ້ານນີ້ ປະລິວາດບ້ານນັ້ນໄປ, ໄປທ່ຽວພາກເໜືອ ໄປທ່ຽວພາກໃຕ້ໄປ, ໄປທ່ຽວປ່າທ່ຽວເຂົາໄປ, ຢູ່ໄດ້. ອັນນີ້ບວດສະໜຸກຕາມໝູ່ຕາມເພື່ອນ. ບໍ່ແມ່ນພວກເຈົ້າຜູ້ມາໃໝ່ສອງຄົນນີ້ກໍແມ່ນບໍ່ຈັກ. ບວດເປື້ອນສາສະໜາເປັນຈັ່ງໃດບາດນີ້? ບວດແລ້ວບໍ່ເຮັດຢ່າງອື່ນແລ້ວຍັງບໍ່ພໍ ອັນນີ້ ບໍ່ສຶກສາທຳມະຄຳສອນ, ບໍ່ປະຕິບັດຕາມ, ບໍ່ບອກສອນດອກ, ແຖມຍັງເຮັດແນວເປື້ອນເປິໃຫ້ສາສະໜາ. ແມ່ນຫຍັງເປັນແນວເປື້ອນເປິຂອງສາສະໜາ? ມິດສາທິດຖິ. ບວດມາແລ້ວບໍ່ສຶກສາທຳມະຄຳສອນ, ກໍພາເຂົາເຮັດແນວທີ່ບໍ່ຖືກນັ້ນແຫຼະ, ແມ່ນບໍ່? ບູຊາບວງສວງໄປ, ບົນບານສານກ່າວໄປ, ເສກຕະກຸດເຂກກະບານໄປ, ເຮັດນ້ຳມົນພົ່ນນ້ຳໝາກໄປ ແບບນີ້ແຫຼະ. ສາສະໜາພຸດມີບໍ່ແບບນີ້? ບໍ່ມີ. ສາສະໜາພຸດນີ້ສອນສີນ ສະມາທິ ປັນຍາ ທາງບໍລິສຸດ. ຄັນສອນຍາດໂຍມກະທານ ສີນ ພາວະນາ ເປັນໄປໃນຄວາມບໍລິສຸດ. ແຕ່ວ່າເພິ່ນຜູ້ນີ້ບວດມາແລ້ວກະຊັກຈູງເຂົາອອກນອກສາສະໜານີ້ ເຮັດໃຫ້ສາສະໜານີ້ເປື້ອນເປິ. ສຸດທ້າຍແມ່ນຫຍັງ? ບວດສຶກສາທຳມະວິໄນ ບາງຄົນກໍຍັງດີ ບວດມາແລ້ວສົນໃຈໃນການສຶກສາຮ່ຳຮຽນທຳມະຄຳສອນໃຫ້ເຂົ້າອົກເຂົ້າໃຈ ເອົາໄປປະພຶດປະຕິບັດຕາມໃຫ້ມີຄວາມສຸກໃນປັດຈຸບັນນັ້ນໆ. ເຖິງຈະບໍ່ໄດ້ມີຄວາມປາດຖະໜາບັນລຸນິບພານໃນຊາດນັ້ນໆກໍຕາມ, ແຕ່ກໍຖືວ່າສັ່ງສົມອຸປະນິໄສ. ມື້ນັ້ນກໍເລີຍໄປເທດເລື່ອງນີ້ແຫຼະ ບວດເປື້ອນສາສະໜາ. ໂອ້ ທົວລົງເດ້ເນາະ ທົວລົງ. ເຮົາກໍບໍ່ໄດ້ເວົ້າຜູ້ໃດຜູ້ໜຶ່ງແມ່ນບໍ່? ຄັນເຮົາເປັນແບບນັ້ນກໍເຮົານີ້ແຫຼະກຳລັງເຮັດໃຫ້ສາສະໜາເປື້ອນເນາະ. ກໍພະພຸດທະເຈົ້າເພິ່ນກໍເວົ້າໄວ້ຈັ່ງຊັ້ນຫັ້ນນະ ບວດມາແລ້ວເປັນແບບໂມຄະບຸລຸດ ເພິ່ນກໍເອີ້ນວ່າໂມຄະບຸລຸດ ກໍບຸລຸດຜູ້ດຽວເປົ່າ. ບໍ່ໜຳຊ້ຳເຮັດໃຫ້ຄຳສອນຂອງເພິ່ນນີ້ເສົ້າໝອງນຳ. ຍາດໂຍມແທນທີ່ມີສັດທາໃນສາສະໜາແລ້ວ ເຂົາຈະໄດ້ຄຸນນະທຳຍິ່ງຂຶ້ນ ກັບບໍ່ໄດ້ ຍ້ອນວ່າຄູບາອາຈານຊັກຈູງເຂົາໜີ. ຍາທ່ານໃຫຍ່ສາລີເພິ່ນກໍເລີຍເອີ້ນວ່າພະຜີຫຼອກ. ຫຼອກຫຍັງ? ຫຼອກຍາດໂຍມໜີຈາກທຳມະຄຳສອນ, ດຶງເຂົາໄປຫາຄວາມເຫັນຜິດ. ພໍເທດລົງໄປ ໂທ້ ເຂົາກໍມາເລີຍແຫຼະເນາະ ຜູ້ບໍ່ມັກຫັ້ນນະ ກໍມາຫຼາຍຮູບການ. ສະນັ້ນ ຄົນທີ່ຈະຍິນດີໃນການໃຫ້ຄົນອື່ນບອກກ່າວແນະນຳ ຍາກເດ້. ຂະໜາດໄປຟັງທຳຊື່ໆ ຍັງຄຽດໃຫ້ຜູ້ເທດນະ ດຽວນີ້ນະ ເນາະ. ເພິ່ນເທດ ເພິ່ນກໍເທດຖືກແລ້ວ ຕາມຫຼັກທຳຄຳສອນ. ຕົວເອງພັດເຮັດບໍ່ໄດ້ຕາມເລື່ອງລາວແນວນັ້ນ ກໍເລີຍວ່າເພິ່ນນີ້ໄປເວົ້າໃສ່ຕົວເອງ ບຽດສຽດຕົວເອງ ກະທົບກະທັ່ງຕົວເອງເດ້ບັດນີ້. ພວກແມ່ນາງຄືກັນເດ້ ບໍ່ແມ່ນຄູບາອາຈານເທດ ເທດໃສ່ຂ້ານ້ອຍອີກແລ້ວ ເພິ່ນວ່າ ບໍ່ແມ່ນເດ້. ອາດຕະມາກໍເລີຍຍົກຄາຖາຂຶ້ນມາກ່າວເມື່ອກີ້ນີ້ວ່າ ໂອວະເທຍານຸສາເສຍະ ອະສັບພາຈະນິວາລະເຍ ສະຕັງຫິໂສປິໂຍໂຫຕິ ອະສະຕັງໂຫຕິອັບປິໂຍ. ບຸກຄົນໃດກໍຕາມ ມັກໃຫ້ໂອວາດ ມັກຕາມສັ່ງສອນ ຫ້າມຄົນອື່ນຈາກທຳຂອງອະສັດບຸລຸດ ຈາກທຳຂອງຄົນຊົ່ວ ເຂົາຈະເປັນທີ່ຮັກຂອງສັດບຸລຸດ ຂອງບັນດິດ ແຕ່ເຂົາຈະບໍ່ເປັນທີ່ຮັກຂອງຄົນພານເລີຍ. ຜູ້ໃດມັກແນະນຳ ມັກບອກກ່າວ ຊີ້ໂທດ ອັນນີ້ບໍ່ຄວນເດີ ອັນນີ້ຄົນຊົ່ວເຂົາຄິດ ອັນນີ້ຄົນຊົ່ວເຂົາເວົ້າ ອັນນີ້ຄົນຊົ່ວເຂົາກະທຳເດີ. ທຳເຫຼົ່ານີ້ເປັນທຳຂອງອະສັດບຸລຸດ ບໍ່ຄວນເຮັດ ບໍ່ຄວນເວົ້າ ບໍ່ຄວນຄິດ. ອັນນີ້ເປັນສິ່ງທີ່ດີ ເປັນສິ່ງທີ່ງາມ. ອັນນີ້ເປັນທຳ ອັນນີ້ເປັນວິໄນ ເປັນສັດຖຸສາດ ເປັນສິ່ງທີ່ຄວນຄ້ອຍຕາມ ເປັນສິ່ງທີ່ຄວນປະພຶດເດີ. ເປັນທຳຂອງສັດບຸລຸດຂອງບັນດິດ. ຜູ້ໃດກໍຕາມມັກບອກກ່າວແນະນຳຕາມເວົ້າຢູ່ແບບນີ້ ຫ້າມຄົນອື່ນບໍ່ໃຫ້ເຮັດຊົ່ວ ໃຫ້ເຮັດແຕ່ຄວາມດີນີ້ນະ ເຂົາຈະເປັນທີ່ຮັກຂອງບັນດິດເທົ່ານັ້ນ ແຕ່ບໍ່ເປັນທີ່ຮັກຂອງຄົນພານ. ບັນດິດນີ້ຈະມັກ ຄັນມີຄົນມາທ້ວງມາຕິງ ໂອ້ຍ ຂອບໃຈເດີ ຂອບໃຈຫຼາຍໆເດີ ຂ້ອຍນີ້ບໍ່ເຫັນໂທດຕົນເອງ. ດີເນາະທີ່ເຈົ້ານີ້ເນາະ ອາໄສຄວາມອະນຸເຄາະ. ເຈົ້ານີ້ຕ້ອງໄດ້ໃຊ້ຄວາມພະຍາຍາມ, ເຈົ້າຕ້ອງກ້າຫານສົມຄວນເນາະ ຈັ່ງກ້າສອນຂ້ອຍ, ຈັ່ງກ້າແນະນຳຂ້ອຍນີ້. ເພາະຄົນຄືຂ້ອຍນີ້ບໍ່ມີຜູ້ໃດກ້າແນະນຳບອກກ່າວເດ້. ໂດຍສະເພາະຄົນເປັນອາຈານເນາະ, ໂດຍສະເພາະຄົນເປັນອາຈານ, ຄົນເປັນຫົວໜ້າ, ຄັນພະພິກຂຸກໍເປັນພະເຖລະແລ້ວວ່າເຖາະໄປ. ມີຍາດໂຍມ ມີບໍລິວານແລ້ວນີ້ ຜູ້ອື່ນຈະມາຕັກເຕືອນບໍ່ແມ່ນເລື່ອງງ່າຍ. ແຕ່ຜູ້ໃດກ້າເຂົ້າໄປຕັກເຕືອນນີ້ ເຂົາຕ້ອງໃຊ້ຄວາມກ້າຫຼາຍເດ້. ເພາະເຂົາຮູ້ແລ້ວວ່າຜູ້ນີ້ຕ້ອງຕ້ານ ແລະ ຕ້ອງຄຽດຕ້ອງຂົມແນ່ນອນ. ແຕ່ຖ້າຫາກໄດ້ຍິນໄດ້ຟັງແລ້ວອາດຈະໄດ້ສະຕິ. ເຂົາກ້າຂະໜາດນັ້ນ ກ້າເສຍສະຫຼະຕົວເອງນີ້ນະ ໄປຕັກເຕືອນບຸກຄົນໃດບຸກຄົນໜຶ່ງ ເພື່ອຫວັງປະໂຫຍດກັບເຂົານີ້ນະ. ຄັນຜູ້ເປັນບັນດິດກໍຈະນ້ອມຮັບດ້ວຍສຽງເກົ້າ ຂອບໃຈເດີທ່ານເດີ ທີ່ທ່ານມາວ່າກ່າວຕັກເຕືອນແນະນຳໃນສິ່ງທີ່ຖືກທີ່ຄວນ ໃຫ້ຂ້ານ້ອຍໄດ້ງົດເວັ້ນຈາກຄວາມຊົ່ວ ອັນຈະເປັນປັດໄຈໃຫ້ຂ້ານ້ອຍປະສົບທຸກໃນສັງສາລະວັດນີ້ ຂອບໃຈຫຼາຍໆເດີ້. ເຂົ້າໃຈແບບນີ້ ຄັນເປັນບັນດິດນະ. ຄັນຄົນພານເດ ລັນ ໂອ້ຍ ຄຽດ, ໝູ່ເວົ້າໜ້ອຍໜຶ່ງກະຄຽດ, ໝູ່ເວົ້າໜ້ອຍໜຶ່ງກະຂົມ, ໝູ່ເວົ້າໜ້ອຍໜຶ່ງກະອົດບໍ່ລົນທົນບໍ່ໄດ້, ບາງເທື່ອຮ້າຍຄືນ, ບໍ່ຕ້ອງມາບອກຂ້ອຍ, ຂ້ອຍຮູ້ໝົດແລ້ວ, ເຈົ້າເປັນໃຜ, ເຈົ້າມາແຕ່ໃສ, ຫາກໍເກີດມື້ວານນີ້ເຈົ້ານະ. ບາງຄົນນີ້ແມ່ນບໍ່? ເປັນແບບນີ້ກໍມີເດ້ເນາະ. ອັນນີ້ເອີ້ນວ່າບັນດິດຫຼືຄົນພານ? ພານ. ຄັນພວກເຈົ້າເປັນແບບນັ້ນເດ ເອົ້າ ກໍຄົນພານເນາະ, ແມ່ຂາວພານແມ່ນບໍ່? ຄັນພວກອ້າຍຈົວເປັນແບບນີ້ເດ ອ້າຍຈົວພານ. ຄັນພະເປັນແບບນີ້ເດ ພານ, ພະພານ, ພະພານ ກໍຄືພະໂງ່ເຂົານັ້ນແຫຼະ ແມ່ນບໍ່? ເອົາ ຄັນຜູ້ເວົ້າເປັນແບບນັ້ນເດ ເອົາ ກໍຜູ້ເວົ້າຄົນພານ. ທຸກຄົນຄັນມີສະພາວະແບບນີ້ເກີດຂຶ້ນໃນໃຈ ກໍຂໍໃຫ້ຮູ້ວ່ານັ້ນເປັນຄົນພານ. ຄັນບໍ່ມັກບັນດິດແນະນຳບອກກ່າວຕັກເຕືອນ, ພະພຸດທະເຈົ້າກໍເລີຍບອກວ່າ ເຂົາຈະເປັນທີ່ຮັກຂອງນັກປາດບັນດິດເທົ່ານັ້ນໃດ໋, ແຕ່ເຂົາຈະບໍ່ເປັນທີ່ຮັກຂອງຄົນພານເດ້. ເຮັດຈັ່ງໃດດີລະພວກເຮົາ ແມ່ນາງ? ເຮັດຈັ່ງໃດຊິກ້າບອກກ່າວຕັກເຕືອນໝູ່ແບບນີ້? ໃນເມື່ອຢູ່ນຳກັນ 100 ມີບັນດິດຄົນດຽວ, ມີຄົນພານ 99 ນີ້ນະ. ຮະ? ບໍ່ເນາະ, ບໍ່ຕາດ ບໍ່ເປັນຕາບອກໃຜເນາະ. ແຕ່ອາຈານນີ້ບໍ່ໄດ້ເດ້, ອາຈານນີ້ນະ, ອາຈານນີ້ບໍ່ໄດ້. ຜູ້ໃດກໍຕາມມາຢູ່ນຳກັນ, ຢູ່ຮ່ວມກັນ, ອາຈານຕ້ອງບອກ, ຕ້ອງກ່າວ, ຕ້ອງແນະ, ຕ້ອງນຳ, ຕ້ອງຂົ່ມ. ຕອນຍົກກໍຕ້ອງຍົກ, ຕອນຂົ່ມກໍຕ້ອງຂົ່ມ. ຍ້ອນຫຍັງ? ບໍ່ຢາກຖິ້ມຂີ້ເຫຍື້ອລົງໃນສາສະໜານີ້. ເຫັນວ່າຍາດໂຍມອຸປະຖາກເຮັດດີນຳ ລະບໍ່ກ້າບອກກ່າວຕັກເຕືອນເຂົາ. ເຫັນວ່າອ້າຍຈົວອ້າຍເນນ ຄູບາໜຸ່ມເນນນ້ອຍມາອຸປະຖາກດູແລ ລະບໍ່ກ້າວ່າກ່າວຕັກເຕືອນເຂົາ. ເພິ່ນບອກວ່າ ນີ້ເຈົ້າກຳລັງຖິ້ມຂີ້ເຫຍື້ອລົງໃນສາສະໜາແລ້ວ. ເຮັດໃຫ້ສາສະໜານີ້ຮົກເຮື້ອດ້ວຍຄົນແບບນີ້ແຫຼະ. ບໍ່ຢາກໃຫ້ສາສະໜານີ້ຮົກ. ຄັນຢູ່ນຳເຮົາບໍ່ໄດ້ ປະພຶດຕາມບໍ່ໄດ້ ເອົາ ໃຫ້ໄປຫາຄູບາອາຈານອົງອື່ນຢູ່ບ່ອນອື່ນ ເພື່ອເຂົາເຈົ້າຈະແນະນຳບອກກ່າວໄດ້. ແຕ່ມາຢູ່ກັບຄູບາອາຈານຢູ່ນີ້ ຄູບາອາຈານຢູ່ນີ້ກໍຕ້ອງວ່າກ່າວຕັກເຕືອນແນະນຳ ຊີ້ໂທດແຍງຄຸນໃຫ້ ເປັນປົກກະຕິແບບນີ້ເນາະ. ຊັງກະຢ່າເນາະ ພິນດີ ຊັງກະຢ່າ. ຄັນເຈົ້າຊັງເຈົ້າກໍພານ. ຄັນເຈົ້າບໍ່ຊັງ ເຈົ້າກໍເປັນບັນດິດແມ່ນບໍ່? ໃນເມື່ອເພິ່ນຊີ້ໃນສິ່ງທີ່ບໍ່ຖືກໃຫ້ເຮົາ ໃຫ້ເຮົາເຫັນວ່າ ມັນບໍ່ຖືກແທ້ ເຮົາຈຶ່ງໄດ້ຊິປັບປຸງແກ້ໄຂປ່ຽນແປງ ເຮັດຕົວເອງໃຫ້ຈະເລີນຍິ່ງຂຶ້ນ. ບາງເທື່ອນີ້ມັນບໍ່ເຫັນໂທດ ບາງເທື່ອນີ້ບໍ່ເຫັນໂທດຕົວເອງເດ້ ເພາະວ່າເຮົານີ້ນະ ປົກກະຕິຮັກຕົນເອງ ເຫັນແຕ່ຕົວເອງດີຢູ່ສະເໝີ ມັນກໍເລີຍບໍ່ຄ່ອຍເຫັນໂທດຕົນເອງ. ເມື່ອບໍ່ເຫັນໂທດຕົວເອງ ມັນກໍປ່ຽນແປງບໍ່ໄດ້ ແມ່ນບໍ່? ໂຍ ພາໂລ ມັນຍະຕີ ພາລະຍັງ ປັນດິໂຕ ວາປິ ເຕນະ ໂສ ພາໂລ ຈະ ປັນດິຕະມານີ ສະເວ ພາໂລຕິ ວຸດຈະຕິ. ບຸກຄົນໃດເປັນຄົນພານຜູ້ໂງ່ເຂົາ ກັບຮູ້ຕົນເອງວ່າ ໂອ້ຍ ຂ້ອຍຜ່ານມານີ້ ຂ້ອຍເປັນຄົນພານຜູ້ໂງ່ເຂົາເດ້ນີ້. ເຂົາຈະເປັນບັນດິດໄດ້ ເພາະຮູ້ວ່າຕົວເອງເປັນພານມາກ່ອນ. ແຕ່ບຸກຄົນໃດເປັນຄົນພານຜູ້ໂງ່ເຂົາແລ້ວ ກັບສຳຄັນໝັ້ນໝາຍຕົວເອງວ່າເປັນບັນດິດ ເປັນຜູ້ສະຫຼາດ. ພະພຸດທະເຈົ້າທັງຫຼາຍກໍເອີ້ນເຂົາວ່າຄົນພານຢູ່ຫັ້ນແຫຼະ. ຕ້ອງຮູ້ກ່ອນ, ບາງເທື່ອຮູ້ດ້ວຍຕົນເອງ, ບາງເທື່ອຕ້ອງອາໄສຄົນອື່ນຊີ້ໃຫ້ເຫັນຈຶ່ງຮູ້. ໂດຍສະເພາະຜູ້ຢູ່ດົນ, ຢູ່ດົນລະແກ່ວິຊາ, ແກ່ວິຊາລະຈະເປັນປອບເດີ, ເຫັນບໍ່? ປອບເຮັດ. ຕອນຢູ່ໃໝ່ໆນີ້ ໂອ້ ເຄົາລົບຢຳເກງຕໍ່ພະສົງອົງຄະເຈົ້າເດ້, ຫຼາຍໆຄົນຫັ້ນນະ. ຄັນພະສົງອົງເນນກໍ ໂອ້ຍ ເຂົາຢູ່ໃໝ່ໆ ເຄົາລົບຕໍ່ຄູບາອາຈານເດ້. ດົນໄປດົນໄປ ວິຊາແກ່ບັດນີ້ ເປັນຈັ່ງໃດວິຊາແກ່ແມ່ຊີ? ປອບກິນ, ປອບກິນເລີຍບັດນີ້. ໃຈນີ້ ໂອ້ຍ ເປັນເໝືອນຍັກເໝືອນມານແຫຼະ. ຜູ້ໃດວ່າກ່າວຕັກເຕືອນບໍ່ໄດ້, ເຄົາລົບອ່ອນນ້ອມຕໍ່ພະສົງອົງເນນບໍ່ໄດ້, ເຄົາລົບອ່ອນນ້ອມຕໍ່ພໍ່ແມ່ຄູບາອາຈານບໍ່ໄດ້. ໂອ້ ມັນປອບມັນເຫັງເລີຍເດ້ ກັນແບບເນາະ. ຄົນແບບນີ້ນີ້ນະ ຈະບໍ່ຄ່ອຍເຫັນໂທດຕົວເອງເດ້ ແມ່ນາງເອີຍ. ປອບເລີຍ, ປອບມັນສິງຢູ່ຕອນນັ້ນນະ. ຕ້ອງອາໄສຜູ້ອື່ນບາດນີ້ເນາະ, ອາໄສຜູ້ອື່ນ ຜູ້ເບິ່ງທາງນອກພຸ້ນ. ເຮົາກໍວ່າເຮົາດີສຸດແລ້ວເດ້ນີ້ເດ້, ແຕ່ວ່າໝູ່ກໍຍັງເຫັນວ່າບໍ່ດີຢູ່ບາງຢ່າງຫັ້ນນະ. ຄັນນາງສາຍປານລາວປັບປຸງແບບນີ້ດີເດ້ນີ້, ໂຕນີ້ດີແລ້ວ, ມານັ່ງລະຟັງທຳ ຫຼັບຕາ ຕັ້ງອົກຕັ້ງໃຈຟັງນີ້ນະດີ. ຕອນກະໂດດໂລດເຕັ້ນຢູ່ຫັ້ນຍັງບໍ່ຄັກໄດ໋, ເຂົາກໍຈະເຕືອນໂຕນັ້ນ, ໂຕນີ້ດີແລ້ວ ເຂົາຈະວ່າແບບນີ້ ແມ່ນບໍ່? ເຮົານີ້ບໍ່ເຫັນບາງເທື່ອ, ບາງເທື່ອບໍ່ເຫັນ, ໝູ່ເຫັນ. ເໝືອນກັບແວ່ນນະ, ຜູ້ອື່ນຫັ້ນນະ ເໝືອນກັບແວ່ນ ແມ່ນບໍ່? ຈັງລິນ, ຜູ້ອື່ນເປັນເໝືອນແວ່ນ. ເຮົານີ້ບໍ່ເຫັນດອກວ່າຕອນນີ້ນີ້ຂີ້ຕາຕິດຢູ່ຕາເຮົານີ້, ບາງເທື່ອບໍ່ເຫັນເນາະ, ເຫັນບໍ່? ບໍ່ເຫັນ. ບາງເທື່ອຂີ້ຝຸ່ນມັນໝອງຢູ່ໜ້າເຮົາກໍບໍ່ເຫັນ. ຄັນແຍງແວ່ນຂຶ້ນປຶບ ເຫັນບໍ່ບາດນີ້? ເຫັນ. ເຮົານີ້ປຽບສະເໝືອນກັບໂຕເຮົາເອງ ເຮົາບໍ່ເຫັນ. ໝູ່ປຽບສະເໝືອນແວ່ນເຫັນ, ໂອ້ ມັນມີແທ້ເດ້, ມັນມີສິ່ງທີ່ບໍ່ດີນີ້. ເຮົາຈະໄປຕິແວ່ນບໍ່ບາດນີ້? ເຮົາຕິແວ່ນບໍ່? ເຈົ້າຄືຊົ່ວຊ້າລາມົກແທ້ແວ່ນເອີຍ, ເຈົ້າກໍເຮັດໃຫ້ໜ້າຂ້ອຍໝອງແມ່ນບໍ່? ແບບນີ້ບໍ່? ຮະ ແມ່ຕູ້ເຂັມ, ໜ້າມັນໝອງຢູ່ແລ້ວແມ່ນບໍ່? ແຕ່ວ່າເຮົາບໍ່ເຫັນດຽວນີ້. ເຮົາຈຶ່ງຕ້ອງອາໄສໝູ່ເໝືອນແວ່ນ. ຄັນຊັ້ນເວລາມີຜູ້ຄົນມາວ່າກ່າວຕັກເຕືອນເຮົາ, ເຮົາຢ່າຟ້າວຕອບໂຕ້, ໃຫ້ຮັບເອົາໄປພິຈາລະນາເນາະ. ເພິ່ນເລີຍບອກວ່າ ບຸກຄົນຜູ້ທີ່ຈະໂຈດຜູ້ອື່ນນີ້ນະ, ພະພຸດທະເຈົ້າບອກໄວ້ນະ, ຄວນປະກອບດ້ວຍທຳຫ້າປະການ. ເວລາເຮົາຈະທ້ວງຕິງຜູ້ອື່ນ, ໜຶ່ງ ເວົ້າແຕ່ຄວາມຈິງ, ສອງ ເວົ້າໃຫ້ຖືກກາລະເທສະ, ສາມ ໃຊ້ຄຳເວົ້າທີ່ອ່ອນຫວານ ຟັງໄດ້, ສີ່ ມຸ່ງປະໂຫຍດ, ຕັກເຕືອນໃນສິ່ງທີ່ເປັນປະໂຫຍດ, ຫ້າ ມີໃຈປະກອບດ້ວຍເມດຕາປາດຖະໜາດີຕໍ່ເຂົາ. ຄັນບຸກຄົນໃດກໍຕາມປະກອບດ້ວຍທຳຫ້າປະການແລ້ວນີ້ ຈຶ່ງຄວນທ້ວງຕິງຜູ້ອື່ນ, ໂຈດຜູ້ອື່ນ. ຄັນຍັງບໍ່ແມ່ນຄວາມຈິງຢູ່ ບໍ່ໄດ້ເດ້. ເບິ່ງກາລະເທສະນຳ, ໂອ້ ສະຖານທີ່ນີ້ຍັງບໍ່ເໝາະ. ຄຳເວົ້າເດ້ ຟັງໄດ້ບໍ່ ຫຼືຟັງບໍ່ໄດ້? ເປັນຄຳເວົ້າທີ່ມ່ວນຫູບໍ່? ແລະມັນມີປະໂຫຍດບໍ່ເຕືອນໄປ ຫຼືຊິມີແຕ່ໂທດ? ແລະໃຈເຮົານີ້ ເຮົາເບິ່ງຢູ່ຕອນນີ້ ເຮົາປາດຖະໜາດີຕໍ່ເຂົາ ຫຼືວ່າຢາກໃຫ້ເຂົາພິນາດ, ຢາກໃຫ້ເຂົາອັບອາຍ, ຢາກໃຫ້ເຂົາເສື່ອມເສຍ? ເບິ່ງກ່ອນ. ຄັນເຮົາມີຫ້າປະການ ເຮົາເຕືອນຄົນອື່ນໄດ້, ຄົນອື່ນຄືກັນ ມີທຳຫ້າປະການກໍເຕືອນ. ແລະເຮົາຜູ້ຖືກເຕືອນກໍຕ້ອງມີທຳຢູ່ສອງປະການ. ໜຶ່ງເລີຍ ຈະບໍ່ໂກດເຄືອງເຂົາ. ສອງ ຫາກເຮົາມີຄວາມຜິດແທ້ຈະປັບປຸງແກ້ໄຂ. ຫາກວ່າບໍ່ມີຄວາມຜິດກໍບໍ່ເປັນຫຍັງ, ບໍ່ໄດ້ເສຍຫາຍຫຍັງ. ແມ່ນບໍ່? ຂ້ອຍບໍ່ໄດ້ເຮັດນາ ແນວບໍ່ດີ ຂ້ອຍບໍ່ໄດ້ເຮັດນາ. ກໍດີແລ້ວເດ້ ເຈົ້າບໍ່ໄດ້ເຮັດນະ. ຄັນເຈົ້າເຮັດແທ້ ຄັນເຈົ້າຜິດແທ້ ເຈົ້າກໍຕ້ອງໄດ້ປັບປຸງແກ້ໄຂປ່ຽນແປງ. ເບື້ອງຕົ້ນເລີຍ ເຮົາຕ້ອງຍອມຮັບໃຫ້ໄດ້ ຄືບໍ່ໂກດ. ແຕ່ວ່າຄົນທີ່ຈະບໍ່ໂກດເລີຍນີ້ມັນໜ້ອຍ ກໍຍັງວ່າ 100 ຄົນມັນມີຢູ່ຄົນດຽວນີ້ນະ ໝູ່ຕັກເຕືອນແລ້ວບໍ່ໂກດນີ້ນະ. ຈະກ້າຕັກເຕືອນໃຜລະເຮົາບັດນີ້ແມ່ນາງ? ເຕືອນແຕ່ແຕງລິນນີ້ແຫຼະ, ແຕງລິນລາວບໍ່ຄ່ອຍໂກດ. ໂກດຢູ່ບໍ່ເວລາໝູ່ຕັກເຕືອນ? ໂກດແດ່ບໍ່ໂກດແດ່? ຕ້ອງໃຫ້ໂກດແດ່ໜ້ອຍລົງບັດນີ້, ບໍ່ໂກດແດ່ຫຼາຍໆຂຶ້ນ, ຈົນບໍ່ໂກດ ຂອບໃຈ ຂອບໃຈເນາະ. ໂດຍສະເພາະພວກເຮົາຢູ່ນຳກັນຫຼາຍຄົນ, ນັກຮຽນໃສ່ຫຼາຍຢູ່ຕອນນີ້. ຄູບາອາຈານກໍໄດ້ຍິນຂ່າວວ່າ 61 ອົງແລ້ວ, ພໍ່ຂາວແມ່ຊີກໍເປັນ 30 ແລ້ວ. ມັນຊິຮອດ 100 ແລ້ວເດນີ້ນະ, ຢູ່ນຳກັນເປັນ 100. ຖ້າຫາກພວກເຮົາບໍ່ຍິນດີໃນການໃຫ້ກັນແລະກັນ, ບອກກ່າວຕັກເຕືອນເລີຍນີ້, ໂອ້ ມັນຊິໄປໃນຮູບຮອຍດຽວກັນຍາກເດ້, ມັນຊິໄປໃນຮູບຮອຍກັນຍາກ. ອັນຍະມັນຍະວະຈະເນນະ ອັນຍະມັນຍະວຸດຖາປະເນນະ. ຄວນຕັກເຕືອນບອກກ່າວກັນແລະກັນດ້ວຍຄຳເວົ້າຄຳຈາ, ຄວນເຮັດກັນແລະກັນໃຫ້ອອກຈາກໂທດອັນນັ້ນ. ຄັນເຫັນວ່າຜູ້ໃດຜູ້ໜຶ່ງມີໂທດແລ້ວກໍຟ້າວນະ, ຟ້າວບອກກ່າວຕັກເຕືອນແນະນຳ, ຫາໂອກາດ ຫາຈັງຫວະ ຫາເວລາທີ່ເໝາະສົມໃຫ້ຟ້າວເນາະ. ລູກຫຼາຍພໍ່ຕໍ່ຫຼາຍຫາງ ແມ່ນບໍ່? ມາຈາກຄົນລະບ້ານ ຄົນລະເມືອງ ຄົນລະເຮືອນ ຄົນລະຊານ ທຸກແຂວງນະ ມາຢູ່ນີ້ນະ. ແຕ່ວ່າມາພໍ້ກັນແລ້ວ ອັດທະຍາໄສກໍບໍ່ຄືກັນດອກ. ໜ້ອຍຄົນທີ່ຈະອັດທະຍາໄສຄືກັນ, ອັດທະຍາໄສກໍແຕກຕ່າງກັນໄປ. ການທີ່ເຮົາເປັນຢູ່ມາໃນອະດີດ ແຕ່ຕອນຍັງນ້ອຍມາຮອດປັດຈຸບັນນີ້ ຖືກລ້ຽງດູມາຕ່າງກັນ. ບາງຄົນກະລ້ຽງດູຢ່າງດີ, ຄົນໃດຄົນໜຶ່ງແຕະຕ້ອງຈິດໃຈບໍ່ໄດ້ເລີຍກໍມີ. ບາງຄົນກະລ້ຽງມາແບບຂີ້ຄ້ານກໍມີ ແມ່ນບໍ່? ມີບໍ່ຢູ່ນີ້? ມີຢູ່ບໍ່? ບາງຄົນກໍ ໂອ້ຍ ຂະຫຍັນໝັ່ນພຽນກໍມີ. ແຕ່ທັງນີ້ທັງນັ້ນ ເວລາມາຢູ່ນຳກັນແລ້ວ ເຮົາກໍເລີຍຕ້ອງມີລະບຽບຢູ່ນຳກັນ. ຄູບາອາຈານເພິ່ນກໍຄິດ ເຮັດຈັ່ງໃດເນາະ ຢູ່ຫຼາຍຄົນຈະຜາສຸກ? ແບບນີ້ເນາະ ຈະເຮັດໃຫ້ພວກເຮົາຜາສຸກ. ເພິ່ນກໍພະຍາຍາມຫາອຸບາຍ, ບໍ່ແມ່ນເພິ່ນມາຂົ່ມຂ້ານ້ອຍແທ້, ບໍ່ແມ່ນຈັ່ງຊັ້ນເດ້. ຢາກໃຫ້ຢູ່ນຳກັນແລ້ວມັນຜາສຸກ. ເຮົາຕ້ອງການຄວາມສຸກເດ້ ແມ່ນບໍ່? ເຮົາມາຢູ່ນຳກັນຢູ່ວັດປ່ານາຂາມ ຕ້ອງການຄວາມສຸກແມ່ນບໍ່? ເຫດຫຼາຍໆຢ່າງນີ້ ມັນຕ້ອງສະຫຼະຄວາມມັກ ຄວາມພໍໃຈ ຖິ້ມໄປ ເພື່ອໃຫ້ໂຕເອງກໍມີຄວາມສຸກ, ໝູ່ກຸ່ມກໍມີຄວາມສຸກເດ້. ເຮົາກໍເລີຍຕ້ອງອາໄສກອບທຳມະວິໄນເປັນເບື້ອງຕົ້ນ, ບາງເທື່ອກໍຕ້ອງມີກອບເພີ່ມ ເພື່ອເປັນລະບຽບຢູ່ຮ່ວມກັນ. ຄັນຜິດລະບຽບກໍຕ້ອງບອກກ່າວກັນໄດ້ເດ້ເນາະ ແມ່ນບໍ່? ແມ່ນບໍ່ ໄອ້ຈົວນ້ອຍ? ວ່າໄອ້ຈົວຊາຍນ້ອຍ ຄັນຜິດລະບຽບນີ້ຕ້ອງໄດ້ນ້ຳຫົດໄດ້ເດ້ເນາະ ຄັນບໍ່ຍອມລຸກນີ້ເນາະ ແມ່ນບໍ່? ຖ້າໄອ້ຈົວນ້ອຍອົງໃດບໍ່ຍອມລຸກ, ຄູບາອາຈານປຸກແລ້ວບໍ່ຍອມລຸກ ກະເອົານ້ຳເຢັນໆເດີ ແມ່ນາງມີຢູ່ບໍ່ ນ້ຳແຂງຕຽມໄວ້ເດີ ຕອນເຊົ້ານ້ຳເຢັນໆ ໂອ້ ລ້າງໜ້າໃຫ້ພ້ອມ ຊັກຜ້າໃຫ້ນຳເລີຍເນາະ. ແລະ ເອົາຊີ້ເດີ ຈົວຫຍັງກໍ ຈົວມາໃໝ່ ຈົວຫຍັງເດ້ ຈົວມານຳອາຈານເສືອ ລູກສິດອາຈານຂັນນະ ຈົວຫຍັງເກາະ ຈົວພິນ ມິນ ລະວັງເດີເຈົ້າເດີ ອະນຸມັດແລ້ວເດີ ອະນຸມັດໃຫ້ໃຊ້ນ້ຳເຢັນໆໄດ້ ໃຊ້ນ້ຳເຢັນໆ ລ້າງໜ້າໃຫ້ພ້ອມ ສີແຂ້ວໃຫ້ພ້ອມ ຊັກຜ້າໃຫ້ຢູ່ຫັ້ນເລີຍ ຕັ້ງແຕ່ເຊົ້າມືດ ຄັນບໍ່ຍອມລຸກ. ອັນນີ້ເປັນລະບຽບທີ່ພວກເຮົາຢູ່ຮ່ວມກັນ. ຄັນວ່າເຮົາເຮັດນຳກັນ ກຸສົນມັນກໍຈະເກີດ. ພໍກຸສົນເກີດຢູ່ກໍມີຄວາມຜາສຸກ ແມ່ນບໍ່? ຕ້ອງເສຍສະຫຼະບາງເທື່ອນະ. ກະຊິປະມານນີ້ແຫຼະມື້ນີ້ນະ ເວລາໜ້ອຍ ເວລາໜ້ອຍ ກະນຳໂອວາດຂອງພະພຸດທະເຈົ້າເດີ ຈື່ເດີ ສາຍປ່ານ ໂອວະເທຍານຸສາເສຍະ ອະສັບພາຈະນິວາລະເຍ ສະຕັງຫິໂສປິໂຍໂຫຕິ ອະສະຕັງໂຫຕິອັບປິໂຍ. ບຸກຄົນໃດຕາມໃຫ້ໂອວາດ ຕາມສັ່ງສອນ ຫ້າມຄົນອື່ນຈາກທຳຂອງຄົນຊົ່ວ, ເຂົາຈະເປັນທີ່ຮັກຂອງບັນດິດ ແຕ່ຈະບໍ່ເປັນທີ່ຮັກຂອງຄົນພານ. ເຈົ້າກຽດຊັງ ເຈົ້າບໍ່ພໍໃຈຄົນທີ່ເຂົາອະນຸເຄາະເຈົ້າ, ບອກກ່າວຕັກເຕືອນເຈົ້າ, ເຈົ້າກໍບອກຕົວເອງວ່າຄົນພານ. ຄັນເຈົ້າພໍໃຈ ເວລາໝູ່ມາແນະນຳບອກກ່າວ, ໂອ້ ຂ້ອຍເປັນບັນດິດແລ້ວຕອນນີ້ເນາະ. ເອົາລະເນາະ ພໍສົມຄວນແລ້ວ, ອະນຸໂມທະນາບຸນນຳເດີ ໝົດສູ່ຜູ້ສູ່ຄົນທີ່ເສຍສະຫຼະເວລາມາຮ່ວມກັນຈະເລີນກຸສົນ. ກໍຂໍໃຫ້ບຸນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນເທີ້ນ.